ଆହା ମୋର ଦୂତୀ ମକର। ଆର ବେଲେ ଆସିଛ ଆମରି ଘର, ଆମରି ଘର ଲୋ। ଆର୍ ସବୁ ବନେ ବନେ କାମ କର ସଜନୀ ଲୋ। ମକର ଲୋ। ଆହା ମୋର ଦୂତୀ ମକର। ଆର ବେଲେ ଆସିଛ ଆମରି ଘର, ଆମରି ଘର, ଆମରି ଘର ଲୋ। ଆର୍ ସବୁ ବନେ ବନେ କାମ କର ସଜନୀ ଲୋ। ଆର୍ ସବୁ ବନେ ବନେ କାମ କର ସଜନୀ ଲୋ। ମକର ଲୋ। ଆର୍ ଗୁଟେ କଥା, ଆଇଲ ଯେ ତ ଭଲ୍ କଲ। କାଁ ହେଲା? କାଁ ହେଲା ଜାନିଛ? ଆର୍ ଆଇଲ ଯେ ଭଲେ କଲ। ଭୁଲିଗଲ ସବୁ ତ ଲାଡ଼ ଗେଲ, ସେ ଲାଡ଼ ଗେଲ, ସେ ଲାଡ଼ ଗେଲ ଲୋ। ଆର୍ ତମକୁ ଦେଖି ଲାଗୁଛେ ବିକଲ ମକର ଲୋ। ଆର୍ ତମକୁ ଦେଖି ଲାଗୁଛେ ବିକଲ ମକର ଲୋ। ଆର୍ ଗୁଟେ କଥା ସୁର୍ କରଛ କାଏଁ ଲୋ? କାଣା ଭାଇ? କହେମି ତ? କହ, କହ। ଆର୍ କାଞ୍ଚି କୁଡ଼ି ଖେଲର୍ କଥା। ମନେ ପଡ଼େ ସହି କଲେ ସୁରୁତା, କଲେ ସୁରୁତା, କଲେ ସୁରୁତା। ଆର୍ ଘାଣ୍ଟି ଦେବୁଛେ ଘର୍ କରା ଚିନ୍ତା ମକର ଲୋ। ଆର୍ ରାମ ବୋଲେ ଛାଡ଼ର ସେ କଥା ସଜନୀ ଲୋ। ଯେ ଯାହା ହେଲାନ, ହେଲାନ, ମତେ ଆର୍ ଗୁପା ଗୁଲା ନାଇଁ କର ଲୋ ଭାଇ। ଆର୍ କାଁ ଆଇଛ ଯେ ମତେ ଖୁଲା ଖୁଲି କରି କହିଦିଅନ ଲୋ। ଏ, ନାଇଁ ଖିଜବା ବେଲେ କହେମି ଭାଇ। କହ, କହ। ସତ ନାଇଁ ଖିଜ ତ, ଏ? ହଁ ଲୋ। ଆର୍ ଦୂତୀ କାଁ ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା ଏ କହିବି ମୁଇଁ ଲୋ, କହିବି ମୁଇଁ। କହ, କହ। ମତେ ବେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଜି ମତେ ବେଶିଛନ୍ତି ନନ୍ଦ ନନ୍ଦନ। ହଁ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। ମାନେ, ଖାଇ ଖାଇ ବଡ଼ ତ ମରି ଯାଉଛେ। ବୁଝଲା କି ନାଇଁ? ନାଇଁ ବୁଝୁ ଆମେ ଏନ୍ତା କଥାବାର୍ତ୍ତା। ମାନେ। ଦେଖୁଛ ଗା, ଇ ବହୁତ ଚୁଟ ବଲେ ନାଇଁ ବୁଝୁଛେ। ଇଶାରାରେ କହିଲେ ନାଇଁ ବୁଝନ୍, ଡାଇରେକ୍ଟ କହିଲେ ବୁଝବେ। ଆଜି ଶ୍ରୀହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ଏ, ପୁରା କେଉଁନେ କଣ ହେବା? ଆଜି ଶ୍ରୀହରିର ସଙ୍ଗେ କର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ତାଙ୍କ ନାମେ କହୁଁ ନ ପାଇଲୁ, ଜଣେ ନ କହୁଁ ଆଗୁଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ ଶୁଣିଲୋ ମକର। ମୋର ଗା, ମୋର ଗା ଭଞ୍ଜା ହାରି। ହଇଲୋ କା ତୁମର ନିଜର ଭଞ୍ଜା ହେଟା? ଆଁ? ହଁ, ମୋର ନିଜର ଭଞ୍ଜା। ହେଟା ତୁମର ହଙ୍ଗ ଭଞ୍ଜା? ହଁ। ହେତି ଲାଗି ତ କଥାଟା କହେସନ୍। କାଁ 100 ବୋଲସନ୍? ବାମନ ଖୁଆବୁ ଯେ ହାଁ, ଆର୍ ଗୁଟେ ଭଞ୍ଜା ବଛରାର ଗୁଡ଼ ଧୁଇକିରି ପାନ୍ ପିଇବୁ ତାହା। କାଁ ହେସି ଯେ ପାନ୍ ପିଇଲେ ମାକୁ? ଦେଖୁଛ କ, ଦେଖୁଛ, ଏଇ ବହୁଟି କାଁ ହେସି ଯେ, କାଁ ହେସି ଯେ ବଲସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହେଉଥିଲେ ଛୁଆ ପିଲା ହେସନ୍। ଦେଖୁଛ ଗୋ, ଭଞ୍ଜା ବଛରା ମାନଙ୍କର୍ ଉପରେ ଛୁଆ ପିଲା ଆସି ଖାଇ ଖାଇ। ମାରିଦେଲା ମା ଗୋ ଭାଇ ଗୋ ଆଉ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର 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 ଉଡ଼ି ଯିବା। କେନ୍ତା ନାଇଁ ରହେବାରେ, ରାତକ 7-7 ହଜାର, 8-8 ହଜାର ବୋଲୁଥିବୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ଦରବ ଜୁଡ଼ସି, ଆକାଶ ସୁତରା ଛିଡ଼ସି, ଆର୍ ହେନ ଟାହନା ଥିଦେଲେ ଟପ୍, ହେନ ଟାହନା ଥିଦେଲେ ଟପ୍। ଆଗ ଯିବେ କାଁ ସେ ବେଟି ଆନ୍ ଖା। ଆନ୍, ଆନ୍, ଆନ୍ ବହୁକେ ଆନ୍। ଆନ୍ ବେଟି। କେନ୍ତା? ଠିକ୍ ହେଇଛେ ଥ। କାଣା ଇଟା ନଉଛୁ? କାହାକେ ଇଟା? ତୋର ମକର। ତୋର ବୁଆର ଥୁତନା? ଇଟା ମୋର ମକର ଇଟା? କାଲ ମୁହାଁ ଇଟା ତ ସେ କିସ୍ନା ଘର ଆମର, ଦେଖ ତ ଗୁର୍ ମଠିଆକେ ଉଠେଇକିରି ପଲଉଛି। ମା ପରେ ମଠିଆ ଚୁରଜା ଥୁଇ ଦେବୁ ଯା। ତୁଇ କାଣାକେ ଦେଖିକିରି ନେଲୁ ଗୋ ହେଟା? ତୁଇ କଲରକେ ଦେଖବୁ କି ଥୁତନାକେ ଦେଖବୁ? ଥୁତନାକେ ଆର୍ କେତେବେଲେ ଦେଖନା ହେ? ଛି, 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 ଏ ଦେ ତୋତେ ମଠିଆ ଚୁର ବଲ ଦେଇଥିତେ। ଆହା। ଏ ମକର, ଚାଲ ଯିମା, ଚାଲ। କାହିଁ ଯିମା ରେ? ହେ ତାକର ଘରକେ। କାହାର ଘରକେ? ହେ ପିଲା ଘରକେ। ଆମେ ନାଇଁ ଯାଉଁ। ତୁମେ ଯଦି ନାଇଁ ଯିବ, ହେ ପିଲା ମରି ଯିମି ବଲଥା। ମରି ଗଲେ ମରି ଯାଉନ୍ ପଛେ, ଆମେ ନାଇଁ ଯାଉଁ। ଉଚକି ହେମି ଆର୍ ମରମି ବଲଥା ରେ। ଘରେ ବହୁତ ରି ଉଚକି ହେଲେ ଜିଭ ହାତେ ବାହାରି ପଡ଼ସି। ବିଷ ମହରା ଖାଇମି ଆର୍ ଆଜି ରାଧା ଲାଗି ମରମି ବଲଥା। ବିଷ ମହରା ଖାଇଲେ ଟୁଣାଡୁ ମୁଡ଼ା ମୁଡ଼ା ଦୁବଲା ଦୁବଲା ଫେଫଲ ବାହାରସି। ହେ ଗାଡ଼ି ଥି ଝପେଇ ହେଇକିରି ହେଲେ ମରମି ବଲଥା। ଗାଡ଼ି ଥି ଝପେଇ ହେଲେ ଯଦି ପିସି ଦେଲା ବେଲେ ଦୁଇ ଚାର ହାତ ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବଲଥା। ତ ମରି ଯାଉନ, ଆମର କାଚା ନାଇଁ ଖାଇ ଖାଇ। ମା ଗୋ। ଆତେ ହେନ୍ତା ହେଲେ ଧର। କାଣା ଇଟା? ଇଟା ବାବୁ ଦେଇଛନ୍। କାଣା ଦେଇଛନ୍? ଇଟା ଚିଠି ବାବୁ ଦେଇଛନ୍। ହଏ। କେନ୍ ବାବୁ? କେନ୍ ବାବୁ? ମା ଗୋ, ଆମର ସଇଁତଲାର ଥାନା ବାବୁ। ଥାନା ବାବୁ ବୋଲି ଆଇଛେ। କାଁ ବାବୁ ବୋଲମି ସେ? ଗୋପାପୁରର ବାବୁ ବୋଲ। ଓ, ଗୋପାପୁରର। ହେ ଖପାପୁରର ବାବୁ ଦେଇଛେ। ଆଁ? ଗ ନେ, ଗ, ଗ। ଓ, ଗ, ଗ, ଗ। ଇ ଗ, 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 ଗୋପାପୁରର ବାବୁ ଦେଇଛନ୍। ଗୋପପୁରର ବାବୁ ଦେଇଛନ୍? ହଏ। ସେ କାଣା ଲେଖିଛନ୍ ଲୋ? କେ ଜାନେ କାଣା ଯେ, ହେଟା ତ ପର୍ସନାଲ ମ୍ୟାଟର, ଏକଲା ପଢ଼ବ। ହେନ୍ତା କାଁ? କାହାକେ ଦେଖାବ ହଁ, ନାଇଁ। ଠିକ୍ ଅଛି। ଆଗ ଚାଲ ଯିମା ଚାଲ। କାଁ ଖୁସାମତ କରୁଥିବୁ ଯେ? ଚାଲ। ଦେଖୁଛୁ କାଁ? ବୁହି ଯାଉଛେ କାଲ ମୁହାଁ, ଚାଲ ବଇନି ଯେ ଖସ୍ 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 ପଲଉଛେ ଗନନା। ଆ ଦେଖ ତ, ବାଟା ଘାଟା ଦେଖ ତ, ଯେନ୍ତା ଚାଲ ବଇନି ଖସ୍ ଖସ୍ ପଲଉଛୁ, ବାଟା ଘାଟା କେନେ ପିଇମି ଖାଇମି ବଇଲୁ, ଗାଡ଼ସୁଆକେ ଧରିକିରି କୁଟମି ନ। ହଏ, ଟଙ୍କା 50-60 ଖାଇଛେ ଯେ ମରି ଯାଉଛେ ଲୁଗା ଛୁଆ ପିଲା, ତୋତେ ଦେଖମି। ଆଗ ତୁଇ ନା ଟିକେ ଥା, ମୁଇଁ ଦେଖସି ପଢୁଛି କି ନାଇଁ ଯେ। ଏ ମକର। ପଢ। ପଢ ଲୋ। କାଁ ବୋଇଲା? ପଢ ହେଟା ବୋଇଲି। କେନ୍ ପଢମି? ପଢ, ପଢ। କାଁ ସେ ବୋଲବି? କାଁ ବୋଲବି? ଓ, ପଢ, ପଢ, ପଢ ହେଟା, ହେଲା? ବୋଲେ ଜଲଦି ଜଲଦି ପଢ଼ମି? ଜଲଦି ଜଲଦି। ହଁ, ପଢ଼ୁଛେଁ। ହେଲେ କାହାକେ କହେବ ନାଇଁ, ଦୁତି ଆଜି ଏନ୍ତା କାମଟେ କରିଦେଇଛେ ବୋଲି। ହଁ। ହଁ, ପଢ଼ୁଛେଁ, ଠିକ୍ ଅଛେ, ରହ। ହସୁଛେ ତ କେନ୍ତା ହେବା ଯେ ମାର୍ସା। ହେଲାନ। ଏ ମା ଗୋ! ଅଲଗା କାଣା ଲେଖି ଲୁଖା ଯାଇଛେ, ଦେଖ ତ ମୁହଁ ଫେସ୍ କେନା ଫୁସକୁନି, ଫେସ୍ କେନା ଫୁସକୁନି କରୁଛେ ବହୁ। ଦେଖ ଗୋ। ଆଗ ନା ଝୁମରୁଛୁ, ଦେଖ ତ ପଡୁଛି କାଁ ଯେ। ହାତ ଦେଇ କୁବେଲେ। ମୁଇଁ କାଇ କାଣା ଲେଖା ଏ ପଟେ ମନେ ପଡେ। ଏ ବହୁ, ନାଇଁ ଗଲା, ନାଇଁ ଯିବୁ। ନାଇଁ ଚିଲ୍ଲୋ, ନାଇଁ ଚିଲ୍ଲୋ। ବହୁ ଟୁରି ମୋର୍ ମୁଡ୍ ଖାଇବୁ ବୋଲଥି ତୁଇ ହେତେ ଜାନିଛୁ। ଯେ କାଁ ହେଲା ଯେ ଚିଲ୍ଲୋ ଇଟା? ନାଇଁ ଚିର୍ମି କାଁ? କାଁ ବୋଲି ଲେଖା ହେଇଥିଲା ଯେ? ମାଇକନିଆ ବୋଲବୁ କି ମାଇକିନା ବୋଲବୁ? ଦେଖୁଛ ଗୋ, ମାଇକୁନିଆ ବୋଲଛେ। ଆ ଦେଖି, ଆ ସେଟା ଯେନ୍ ଆନିକିରି ଧରେଇ ଦେନି, ଚିରି ଦେଲା। ହଏ, ଚିରି ହେଇଯାତା। ତୁଇ ବଡ଼େ ହେଣ୍ଡି ଛାଡୁ ଗୋ, ମୁଇଁ ଦେଖୁଛେଁ ଯେ। ଯେ କାଁ ହେଲା ଯେ ଚିଲ୍ଲଲ ଇଟା? ନାଇଁ ଚିର୍ମି କାଁ, ହେଟା ଭଲ୍ କଥା କାଁ, ମାମୁ ଘରକୁ ଟିକେ ପଚର ତ ଦେଖ। ଦେଖ ଗୋ, ଇଟା ଭରେ ଦେଲା କି ମନ୍ଦେ ଦେଲା, ଅସାରେ ଦେଲା କି କେନ୍ତି ଦେଲା? ପଢି ଦେଖବନି ଯେ ବହୁତ ଟୁରି କାଣା ଭାବଲା, କାଣା ନାଇଁ, ଆର୍ ଚିରି ଦେଲା, ଦେଖ ତ ଇଟା ଯେ। ଏ ବୁଆ, ପିଲାନ୍ ହେଇଛେ ଯେ। ଏନ୍ତା କରି ଚିରସନ୍ କାଁ ଗୋ ଇଟା? ପିଲାନ୍ ହେଇଛେ ଯେ କେନ୍ତା? ଇ ପିଲାନ୍ ଟା ବସୁ କାଁ ଗୋ, ତୁଇ ଦେଖୁଛୁ, ପିଲାନ୍ ଟା କହୁଛୁ, ଦେଖ କେନ୍ତା କରିଦେଇଛେ ଯେ। ଏ ବୁଆ, କଣାଟେ କରିଦେଇଛେ, ଏନ୍ତା କରି ଚିରସନ୍। ଆର୍ ବି କେତେ କେନ୍ତା କରି ଚିରି ଦେଇଥିତି, ଅଲଗା ଲୋକ୍ ହେଇଥିଲେ ମୋର୍ ମିତା ମାର୍ସାଲ ଲୁକ୍ ବୋଲିକରି, ହଁ। ହେନ୍ତି ଚିର୍ନି। ହଁ। ଜାନିଛ କି ନାଇଁ ମକର? ହଁ। ଆର୍ ତମେ ଜବ୍ ଫିରି ଜନ ଇଟା ନାଇଁ ହେଇପାରେ। କାଁ ବୋଲି ଲେଖା ହେଇଥିଲା? ପିଲା ତ ମାନ୍ୟରେ ମତେ ମାଇ ବୋଲସନ୍। ହଁ। ଆର୍ କାଁ ବୋଲି ଲେଖିଥିଲେ ଜାନିଛ? ମାଇ ଗୋ, ମୁଇଁ ତମକୁ ଭଲ୍ ପାଉଛେଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ। ବୋଇଲେ? ତମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହଁ ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି ଦେଇଥିତ। ଏ ହାୟ ଖଜତ ଜାନିଛେ, ଏ ମା ରାଧିକା ବୋଇଲେ ବୋଲା ରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଇ ଭୀତି, ଲାଗଇ ଭୀତି, ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପ୍ରୀତି କରି ଅକଲିଆ ନାରୀ ବୋଲି ଗୋ ଗିରା ପାଷାଣ। ସେ ତ ରଖିଗଲା କଥା କହିଲା ପତିକା ଦୂତିକା ଲୋ ଦୂତିକା। ପର ପିରତି ଦୂତିକା। କାଏଁ ହେଲା ତମେ ଏନ୍ତା କଥା ମାନେ କହୁଛ ମକର? କାଏଁ ହେଲା ଯେ ନାଇଁ କହେତି ମକର? ନାଇଁ କହ। ହେ ମୋର୍ ସିନ୍ଦୁରକେ ନାଇଁ ଦେ ଅପମାନ ରେ। ଆର୍ ଦୂତିକେ ଶୁଣ, କୁଟୁଣୀ ଶୁଣ। ହେନ୍ତା କଥା ନାଇଁ କହବ ମକର କେଭେ, ଜାନିଛ କି ନି? କେଭେ କେଭେ ନାଇଁ କହେ, ଆଜି କାଲି କହି। ହେନ୍ତା କାଏଁ? କେ ମୋର୍ ସିନ୍ଦୁରକେ ନାଇଁ ଦେ ଅପମାନ ରେ। ଦୂତିକେ ଶୁଣ, କୁଟୁଣୀ ଶୁଣ। ଏ ମୋର୍ ସିନ୍ଦୁର ତତେ ପରମ ବ୍ରହ୍ମ। ଏ ମୋର୍ ସିନ୍ଦୁର ତତେ ପରମ ବ୍ରହ୍ମ ରେ। ଦୂତିକେ ଶୁଣ, କୁଟୁଣୀ ଶୁଣ। ଆର୍ ଗୁଟେ କଥା କାଣା ଜାନିଛ? ସ୍ୱାମୀ ଗୁଟେ କେନ୍ତା ଲୋକଟି ଜାନିଛ? କେନ୍ତାଟା, ଗୁରିଆଟା ହେଇଥିବା ନାହେଲେ କଲିଆଟା। ଗୁରିଆଟା ନାହେଲେ କଲିଆଟା। ଆର୍ ଯାର୍ ଲାଗି ଶଙ୍ଖା ସିନ୍ଦୁର। ଆର୍ କେଭେ ତାକୁ ନାଇଁ କରିବ ପର ମା, ତାକୁ ନାଇଁ କରିବ ପର। ଆର୍ ଯାର୍ ଲାଗି ଶଙ୍ଖା ସିନ୍ଦୁର, ଆର୍ କେଭେ ତାକୁ ନାଇଁ କରିବୁ ପର ମା, ତାକୁ ନାଇଁ କରିବୁ ପର। ଏ ମୋର୍ ସ୍ୱାମୀ ତ ବୁଝ ଇ ମୋର୍ ମନ। ମୋର୍ ସ୍ୱାମୀ ତ ବୁଝ ଇ ମୋର୍ ମନ ରେ। ଦୁତିକା ଶୁଣ, କୁଟୁଣୀ ଶୁଣ। ଓରେ ଭାଇ ଖାଇ, ଆର୍ ଗୁଟେ କଥା କାଣା ଜାନିଛ? କାଣା? ଆର୍ 12 ବର୍ଷ 13 ଗୁସା। ଆର୍ ଯେତେ କରୁ ସବୁ ବ୍ୟର୍ଥା ମା, ଯେତେ କରୁ ସବୁ ବ୍ୟର୍ଥା। ଆର୍ 12 ବର୍ଷ 13 ଗୁସା। ଏ ତୁଇ ଯେତେ କରୁ ସବୁ ବ୍ୟର୍ଥା ମା, ଯେତେ କରୁ ସବୁ ବ୍ୟର୍ଥା। ଆର୍ ଗୀତ ଲେଖେ ଅଧମ ବିପିନ। ଏଇଟା ଗୀତ ଲେଖେ ଅଧମ ବିପିନ ରେ। ଦୁତିକା ଶୁଣ, କୁଟୁଣୀ ଶୁଣ। ସତୀ ସାବିତ୍ରୀ ପାର୍ବତୀ। ମୋର ବୈଠା ଜାଲି, ମୋର ଡିବିରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି। ମୋର ଲାଇଟ୍ ଜାଲି। କେ ରେ ବର ବାଲା? ଲାଇଟ୍ ଜାଲୁଛେ କାଲମୁହାଁ ଥ ତ। ହାଁ? ଦେଖୁଛୁ? ଇ ବହୁଟିରେ ପୁରା ତାର ଘତାକେ ସେବା କରୁଛେ। ଡେଲି କରସି। ସେବା କରୁଛେ। ହଁ। ତାର ପତିର ବିନା କାହିଁ ତାର ଆଖି ନାଇଁ ପଡ଼େ। ମା ଗୋ। ହାଁ? ହାଡ଼ିରେ ଖାଉଛେ, ଗୁଡ଼ଲେ ପଡ଼ଲେ ଗାଧି ଯାଉଛେ। ଇ ବହୁଟିରି ହେନ୍ତାଟା। ଇ ତାର ଚରିତ୍ର କହେଲେ କାଣା ଅଛି ଗୋ? ଇଟା ତ ସେକେଣ୍ଡ ହ୍ୟାଣ୍ଡଟା ରଖିଛେ ହେ ଚନ୍ଦ୍ରସେନା। ହଁ, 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 ହଁ। ଖାଇ, ଖାଇ। ସେକେଣ୍ଡ ହ୍ୟାଣ୍ଡଟା। ହଏ, ଇ ବହୁଟିର ଦିହେଁ ଲଜ୍ଜା ସରମ ଟିକେ ନାଇଁ ଯେ। କାଁ କରି? ହେ ପିଲାକେ ଆଘ, ପିଲା ନା ଚଲୁଥିଲା, ବୁଲୁଥିଲା, ଖେଲୁଥିଲା, ମଜା କରୁଥିଲା ଯେ ପିଲାକେ ବନେ ବୋଲୁଥିଲା। ଆର୍ ପିଲାନୁ ଯେ ହେତେବେଲେ ହେଦେ ପାତର ଅନ୍ତର କରିଦେଲା, ହେ ପିଲାର ବାପ ଦେଖ କେତେ କଥା କହୁଛେ। ହେ ଲଜ୍ଜା ନାଇଟି ମୁଖେ ତୋହର। ହଏ, ହଏ, କାଇଁ? ଆର୍ ଆଗରୁ କେନ୍ତା ଗୁଟେକେ ଭଲ୍ ପାଉଥିସନ୍, ଗୁଟେନେ ସବୁ ମିଲିମିଶି କରି ରହିଥିସନ୍, ଆର୍ ଅଲଗା ଲୋକକେ କେନ୍ତା ବିହା ହେସନ୍? ଏ, ଭଲ୍ ପାଇବାରଟା ଅଲଗା। ତମେ ତ ବିହା ନାଇଁ କରିବି ରେ, ହଇ ଖାଇ ନାଇଁ ସୁଧରିବାର। ଆର୍ ତମେ ଯେ ବହୁଟିରେ ଗୁଟେ ଘଇତା କଲୁ, ଦୁଇଟା ଘଇତା କଲୁ, ତଥାପି ବି ନାଇଁ ବୁଝାଲୁ। ହେଁ। ତିନ୍ ନମ୍ବର ଘଇତା କରିଛେ। ଆମର ମନ ନାଇଁ। ହେ ଲଜ୍ଜା ନାଇଟି ମୁଖେ ତୋହର, ଲଜ୍ଜା ନାଇଟି ମୁଖେ ତୋହର, ଲୋ ରାଧା ମକର, ରାଧା ମକର। ଲଜ୍ଜା ନାଇଟି ମୁଖେ ତୋହର, ଲଜ୍ଜା ନାଇଟି ମୁଖେ ତୋହର, ଲୋ ରାଧା ମକର, ରାଧା ମକର। ବଢ଼ି ବଢ଼ି କେତେ କହୁ ଗିର, ବଢ଼ି ବଢ଼ି କେତେ କହୁ ଗିର, ଲୋ ରାଧା ମକର, ରାଧା ମକର। ମକରର ଚରିତ୍ର କଥା ମାନେ କହିମି ତ। ଆଲୋ ଶୁନ କହୁଛେଁ ତୋର କଥା, ବେନି ବର୍ଷର କଥା ହେତା ଲୋ, ବେନି ବର୍ଷର କଥା ହେତା। ଏ ଶୁନ କହୁଛେଁ ତୋର କଥା, ବେନି ବର୍ଷର କଥା ହେତା ଲୋ, ବେନି ବର୍ଷର କଥା ହେତା। ବିଭା ହେଲୁ ନନ୍ଦର କୁମର, ବିଭା ହେଲୁ ନନ୍ଦର କୁମର ଲୋ ରାଧା ମକର, ରାଧା ମକର। ବହୁ ଟୁରି, ହେ ପିଲାର କଥା କହିଦେନି ଯେ କରଛେ। କରସି। ତୁଇ ନି କହେବୁ ଗୋ, ଟିପିଲେ ଯା ଠିଆ ହେଇଦେସି, ଜାନିଛ ତ। ଆଲୋ କହିଲେ ହେବୁ ହିନିସ୍ତା, 12 ବର୍ଷର ହେଲୁ ଯେନ୍ତା ଲୋ, 12 ବର୍ଷର ହେଲୁ ଯେନ୍ତା। ଇ କହିଲେ ହେବୁ ହିନିସ୍ତା, 12 ବର୍ଷର ହେଲୁ ଯେନ୍ତା ଲୋ, 12 ବର୍ଷର ହେଲୁ ଯେନ୍ତା। ରାଜାଣକେ କରିଥିଲୁ ବର, ରାଜାଣକେ କରିଥିଲୁ ବର ଲୋ ରାଧା ମକର, ରାଧା ମକର। ମାମୁଁ ଗୋ, ଆଲୋ ଦୁଇଟା ପତି ବିଭା ହେଲୁ, ତଥାପି ମନ ନାଇଁ ବୁଝାଲୁ ଲୋ, ତଥାପି ମନ ନାଇଁ ବୁଝାଲୁ। ହେ ଦୁଇଟା ପତି ବିଭା ହେଲୁ, ତଥାପି ମନ ନାଇଁ ବୁଝାଲୁ ଲୋ, ତଥାପି ମନ ନାଇଁ ବୁଝାଲୁ। ତୃତୀୟ ତୋର ପତି ଚନ୍ଦ୍ର ବୀର, ହେ ତୃତୀୟ ତୋର ପତି ଚନ୍ଦ୍ର ବୀର ଲୋ ରାଧା ମକର, ରାଧା ମକର। ବଢ଼ି ବଢ଼ି କେତେ କହୁ ଗିର, ହେ ବଢ଼ି ବଢ଼ି କେତେ କହୁ ଗିର ଲୋ ରାଧା ମକର, ରାଧା ମକର। ମାମୁଁ, ଦେଖ ତ ବହୁ ଟୁରି, ଗୁଟେ ପହେଲା ବିହା ହେଲା, ଦୁଇଟା ବିହା ହେଲା, ତିନଟା ବି ବିହା ହେଲା, ତଥାପି ମୁଇଁ ବୋଲଛେ ସତୀ ସାବିତ୍ରୀ, ସତୀ ସାବିତ୍ରୀ, ସତୀ ସାବିତ୍ରୀ। ହାଁ, ହାଁଡ଼ିରେ ଖାଉଛେ, ଗୁଡ଼ଲେ ପଡ଼ଲେ ଗାଧି ଯାଉଛେ ମୋର ସତୀ ସାବିତ୍ରୀ। ମାମୁଁ ଗୋ, ଆଲୋ ତିନଟା ପତି ଅଛୁ କରି, କେତେ ମାରୁ ବାହାଦୁରି ଲୋ, କେତେ ମାରୁ ବାହାଦୁରି। ଏ ତିନଟା ପତି ଅଛୁ କରି, କେତେ ମାରୁ ବାହାଦୁରି ଲୋ, କେତେ ମାରୁ ବାହାଦୁରି। ବୁଡ଼ି ଯାଉ ସିନ୍ଦୁର ମଖା ତୋର, ହେ ବୁଡ଼ି ଯାଉ ସିନ୍ଦୁର ମଖା ତୋର ଲୋ ରାଧା ମକର, ରାଧା ମକର। ଆଗା ମାମୁଁ, ଦେଖ, ତମର ସିନ୍ଦୁରକେ ନାଇଁ ଦିଅ ଅପମାନ ବୋଲଛେ। ଆରେ ବହୁ, ନିଜଟା ନିଜେ ଅପମାନ ଦଉଛ, ନିଜକେ ସରମ ଲାଗବାର କଥା ବହୁ ଟୁରି, ମକର ଘଇତା ଖାଇ, ହାଁ? ଲଜ୍ଜା ନା ଲାଗବା? ମନ ଅଛେ ନାହେଲେ କାହିଁ ଏନ୍ତା କରତା ଗୋ। ମାମୁଁ ଗୋ, ଆଲୋ ବେନି ଶାସ୍ତ୍ରକୁ ଦେଖିବୁ, ତେବେ ଉଗ୍ରକେ ଚିହ୍ନିବୁ ଲୋ, ତେବେ ଉଗ୍ରକେ ଚିହ୍ନିବୁ। ଏ ବେନି ଶାସ୍ତ୍ରକୁ ଦେଖିବୁ, ତେବେ ଉଗ୍ରକେ ଚିହ୍ନିବୁ ଲୋ, ତେବେ ଉଗ୍ରକେ ଚିହ୍ନିବୁ। ହରିବଂଶ ବ୍ରହ୍ମ ବୈବର୍ତ୍ତର ଭାବି। ଛବି ଲେଖେ ଗଉଡ଼ ପାମର, ଲୋ ରାଧା ମକର, ରାଧା ମକର। ବଢ଼ି ବଢ଼ି କେତେ କହୁ ଗିର, ବୁଡ଼ି ଯାଉ ସିନ୍ଦୁର ମଖା ତୋର, ଲୋ ରାଧା ମକର, ରାଧା ମକର।